ཡ་ཇུ་ལེ། དེ་ནི་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནི་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨ་ནི་སོང་པ་སང་ན་ད་མདང་ནེ་ཞག་དང་ཙོགས་ལ་དེ་ནི་ག་འོ་ཁེ་ཏེ་ན་དཀོན་མཆོག་རྗེས་དྲན་གྱི་ཨ་ནི་མདོའི་དོན་ད་མདོར་བསྡུས་ཀྱི་ཚུལ་དུ་འགྲེལ་བ་ལ། ཨ་ནི་སངས་རྒྱས་རྗེས་སུ་དྲན་ཚུལ། ཆོས་རྗེས་སུ་དྲན་ཚུལ། དགེ་འདུན་རྗེས་སུ་དྲན་ཚུལ་ཟེར་ཏེ་ས་བཅད་རྣམ་པ་གསུམ། དེ་ནས་ཀྱང་ཨ་ནི་སངས་རྒྱས་རྗེས་སུ་དྲན་ཚུལ་ལ་ཨ་ནི་ག་ཁེ་ཏེ་ན་ཧ་ལེ། ཨ་ནི་མདོར་བསྟན་པ་དང་རྒྱས་པར་བཤད་པ་དོན་བསྡུ་བ་ཟེར་ཏེ་ས་བཅད་རྣམ་པ་གསུམ། ཨ་ནི་མདོར་བསྟན་པ་ལ་དང་བསྟན་པ་ལ་ཡང་ཨ་ནི་ཁྱད་ཆོས་བཤད་པ་དང་ཁྱད་གཞི་བཤད་པ་ཟེར་ཏེ་ས་བཅད་རྣམ་པ་གཉིས། ཨ་ནི་རྒྱས་པར་བཤད་པ་ལ་ཡང་ཨ་ནི་ག་ཁེ་ཏེ་ན་འོ་ད་ས་བཅད་རྣམ་པ་དགུ་དང་སྦྲགས་ཏེ། ཨ་ནི་ང་དང་དེ་ནང་ཞུས་ཏེ་ད་དེའི་སྟེང་ན་ཨ་ནི་ང་དང་ཆོས་རྗེས་སུ་དྲན་ཚུལ། ཨ་ནི་དེ་ལས་ཀྱང་ཨ་ནི་ལུང་གི་ཆོས་དང་རྟོགས་པའི་ཆོས་རྗེས་སུ་དྲན་ཚུལ། ཨ་ནི་འོ་ད་དེ་ནི་ད་དེ་དག་སོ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 ་ང་དང་ད་མདོར་བསྡུས་མདོར་བསྡུས་བཅོས་ཏེ་ཞུན་ཅིག་བཏང་ཡོད་ཟེར་ནོག། སོང་པ་སང་ན་ད་མདང་ཚུགས་པ་འོ་ད་ང་དང་ཨ་ནི་དེ་ནི་སངས་རྒྱས་རྗེས་སུ་དྲན་ཚུལ། ཨ་ནི་ཆོས་རྗེས་སུ་དྲན་ཚུལ། ཨ་ནི་དགེ་འདུན་རྗེས་སུ་དྲན་ཚུལ་གསུམ་ཡིན་ནའང་། འོ་ད་སངས་རྒྱས་རྗེས་སུ་དྲན་ཚུལ་དང་ཆོས་རྗེས་སུ་དྲན་ཚུལ་གཉིས་ཀ་ཚར་ཏེ། འོ་ད་དེ་རིང་ང་དང་ཨི་ཀ་དེ་ནི་དགེ་འདུན་རྗེས་སུ་དྲན་ཚུལ་ཟེར་ཀ་འོ་དེ་ནང་ཞུ་ཅེས་ཟེར་ནོག་ཧ་ལེ། ད་དགེ་འདུན་རྗེས་སུ་དྲན་ཚུལ་ཟེར་རན་པོ་ཅིག། ཨ་ནི་དེ་ལ་ཡང་ཨ་ལེ་ད་ག་ཁེ་ཏེ་ན་ཨ་ནི་ང་དང་དཀོན་མཆོག་རྗེས་དྲན་གྱི་རྩ་བའི་ནང་ཐེག་པ་ཆེན་པོའི་དགེ་འདུན་ནི། ལེགས་པར་ཞུགས་པ། རིགས་པར་ཞུགས་པ། དྲང་པོར་ཞུགས་པ། མཐུན་པར་ཞུགས་པ། ཐལ་མོ་སྦྱར་བའི་འོས་སུ་གྱུར་པ། ཕྱག་བྱ་བའི་འོས་སུ་གྱུར་པ། བསོད་ནམས་ཀྱི་དཔལ་གྱི་ཞིང་། ཡོན་ཡོངས་སུ་སྦྱོང་བ། སྦྱིན་པའི་གནས་སུ་གྱུར་བ། ཀུན་ཏུའང་སྦྱིན་པའི་གནས་སུ་གྱུར་བ་ཆེན་པོའོ་ཟེར་ཏེ་ད་འོ་དེ་ནོག་ཧ་ལེ། སོང་པ་སང་ན་ད་ང་དང་དེ་ཀ་ན་ཨ་ནི་ག་ཁེ་ཏེ་ན་གསུམ་པ་དགེ་འདུན་རྗེས་སུ་དྲན་ཚུལ་ཟེར་པོ་ཅིག་ཡིན་ན་ཟུག་གི་ང་དང་འཕགས་པའི་དགེ་འདུན་ལ་ཨ་ནི་ཉན་ཐོས་ཀྱི་དགེ་འདུན་ཅིག་དང་འོ་རང་རྒྱལ་གྱི་དགེ་འདུན་ཅིག་དང་འོ་དེ་ནས་བྱང་ཆུབ་སེམས་དཔའི་དགེ་འདུན་ཡང་མེད་ན་ཧ་ལེ་འོ་ཐེག་པ་ཆེན་པོའི་དགེ་འདུན་ཟེར་ཏེ་གསུམ་ཡོང་ང་ནོག་ཧ་ལེ། འོ་ད་དཀོན་མཆོག་རྗེས་དྲན་གྱི་མདོའི་ནང་ང་སྐབས་སུ་བབ་པ་དེ་ནས་དངོས་སུ་གསུངས་ཙ་ན་ཨ་ནི་ག་འོ་ཁེ་ཏེ་ན་ཐེག་པ་ཆེན་པོའི་དགེ་འདུན་གྱི་ཁྱད་ཆོས་པོ་གསུངས་ཏེ་ཡོད་ཟེར་ཀྱག་ད་ཧ་ལེ། སོང་པ་སང་ན་ཅི་ཡ་ཟེར་ན་ཡིན་ན་མདོ་ཁོ་རང་ཐེག་པ་ཆེན་པོའི་མདོ་ཡིན་པ་སང་ན་ཨ་ནི་ད་ཁོ་སངས་རྒྱས་ཆོས་རྗེ་དགེ་འདུན་གསུམ་གྱི་ཁྱད་ཆོས་གསུངས་ཏེ་ཡོང་ཙ་ན་འོ་དེ་ནས་ཐེག་པ་ཆེན་པོའི་འོ་ད་ཨ་ནི་ལམ་གཞིར་བཞག་སྟེ་ཡང་མེད་ན་ཐེག་པ་ཆེན་པོ་གཞིར་བཞག་སྟེ་ཨ་ནི་དཀོན་མཆོག་རྗེས་སུ་དྲན་ཚུལ་ལི་སྐོར་ལ་གསུངས་ཏེ་ཡོད་པ་སང་ན་ཨ་ནི་དེ་ན་ཨ་ནི་ཐེག་པ་ཆེན་པོའི་དགེ་འདུན་ནི་གསུངས་ཏེ་ནོག་ད་ཧ་ལེ། ད་ཐེག་པ་ཆེན་པོའི་དགེ་འདུན་ཟེར་པོ་ཅིག་ད་ཐེག་པ་ཆེན་པོ་དང་ཐེག་པ་དམན་པ་ཟེར་པོ་ཅིག་ང་དང་ག་ཟུག་ཞིག་ག་ཧ་གོ་དགོས་ས་ནོག་ཟེར་པོ་ཅིག། ཨ་ནི་ད་ནང་པ་སངས་རྒྱས་པའི་ཆོས་སི་ནང་ང་ཨ་ནི་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་ཆོས་སྐོར་ཆོས་གསུང་ང་མཛད་ཙ་ན་ཐེག་པ་གསུམ་གྱི་ཆོས་གསུངས་ཏེ་ཡོད་ནོག་ལེ། འོ་ད་ཐེག་པ་གསུམ་གྱི་ཆོས་པོ་ཅི་ནོག་ཟེར་ན་ཉན་ཐོས་ཀྱི་ཐེག་པ་ལ་གསུངས་པའི་ཆོས་ཤིག། ཨ་ནི་རང་རྒྱལ་གྱི་འོ་རིགས་ཅན་ལ་གསུངས་པའི་ཆོས་ཤིག། འོ་དེ་ནས་བྱང་ཆུབ་སེམས་དཔའི་རིགས་ཅན་རྣམས་འོ་དེ་ནས་ཐེག་པ་ཆེན་པོའི་དགེ་འདུན་ལ་ཐེག་པ་ཆེན་པོའི་གདུལ་བྱ་རྣམས་ལ་གསུངས་པའི་འོ་དེ་ནས་ཆོས་ཤིག་ཡོད་པ་སང་ན་འོ་ད་རིགས་ཅན་སོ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 ་ལ་འོ་ཆོས་མི་འདྲ་བ་ཨ་ནི་སོ་སོ་གསུངས་སོ་གསུངས་ཡོད་པ་སང་ན་འོ་དེ་ཨ་ནི་ཐེག་པ་ཆེན་པོ་ཟེར་པོ་ཅིག་ག་འོ་བྱང་ཆུབ་སེམས་དཔའི་རིགས་ཅན། འོ་དེ་ནས་གསུངས་པའི་ཆོས་པོ་ལ་ཐེག་པ་ཆེན་པོའི་ཆོས་ཟེར་ནོག། ད་ཐེག་པ་ཆེན་པོའི་དགེ་འདུན་ཟེར་རན་པོ་ཅིག་འོ་ད་བྱང་ཆུབ་སེམས་དཔའ་ཡིན་དུ་གྱུར་པའི་དགེ་འདུན་རྣམས་ལ་འོ་དེ་ནས་ང་དང་ཐེག་པ་ཆེན་པོའི་དགེ་འདུན་ཞུ་ནོག། ད་ཉན་ཐོས་ཀྱི་དགེ་འདུན་དང་རང་རྒྱལ་གྱི་དགེ་འདུན་ན་དགེ་འདུན་ཡིན་ནོག་ག་ཟེར་ན་དགེ་འདུན་ཡིན་ནོག་ག་འོ་ཐེག་པ་ཆེན་པོའི་དགེ་འདུན་མ་ནོག་ཟེར་ནོག། ད་འོ་ན་ཉན་ཐོས་དང་རང་རྒྱལ་ལ་ཐེག་པ་ཆེན་པོ་མ་ཟེར་ར། འོ་དེ་ནས་བྱང་ཆུབ་སེམས་དཔའི་རིགས་ཅན་ཀུན་ལ་ཐེག་པ་ཆེན་པོ་ཟེར་པོ་ཅི་ཟེར་ནོག། ཐེག་པ་ཟེར་ན་ང་དང་ཁུར། ང་དང་ཏུར་གྱི་ན་ཐེག་ཨ་ནག་ཟེར་མིན་ནོག། འོ་དེ་ནོག། ད་ཐེག་པ་ཟེར་ན་འོ་དེ་ཐེག་ཅེས་པོ་ལ་ཟེར་ནོག། ག་བྱང་ཆུབ་སེམས་དཔའི་རིགས་ཅན་རྣམས་གོ་མ་ན་བློ་སྟོབས་ཧ་ཅང་ཆེན་མོ། སྙིང་སྟོབས་ཧ་ཅང་ཆེན་མོ་ཡོད་པ་སང་ན་ཨ་ནི་ཁོང་ངིས་འོ་ང་རང་ཡལ་བར་དོར་ཏེ་འོ་དེ་ནས་གཞན་གཅེས་པར་འཛིན་པའི་དོན་དག་ག་ང་ཧ་ལེ་ནམ་ཞིག་འོ་དེ་ནས་ག་སེམས་ཅན་ཐམས་ཅད་འོ་ག་སངས་རྒྱས་སི་ས་ལ་འོ་བཀོད་དགོས་འདུག། ང་དང་ཐེག་པ་ཆེན་པོ་སེམས་བསྐྱེད་ཟེར་པོ་ཅིག་སེམས་པོ་ཏུར་གྱི་ན་རང་དོན་འབའ་ཞིག་དོན་དུ་མ་གཉེར་བ། མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་འོ་དོན་བྱེད་པར་འོ་ང་དང་བསམ་བློ་རྒྱ་ཆེ་རུ་བཏང་པ་སང་ན་དེ་ལ་ང་དང་སེམས་བསྐྱེད་ཞུ་རུ་བ་ལེ། འོ་ད་ཉན་ཐོས་ཀྱི་རིགས་ཅན་དང་རང་རྒྱལ་གྱི་རིགས་ཅན་གུན་ནིས་རང་དོན་དུ་དགྲ་བཅོམ་པའི་གོ་འཕང་དོན་དུ་གཉེར་རེད་ཀྱག། འོ་ཉན་ཐོས་ཚོགས་ལམ་ན་བཟུང་སྟེ་ལམ་སྒོམ་ཅེས་པོ་ཅི་ཕི་ཡ་སྒོམ་སྟེ་ཀྱག་ཟེར་ན་རང་ཉིད་ཐར་པའི་གོ་འཕང་ཐོབ་ན་བསམ་པའི་དེ་ན་སློབ་སྦྱོང་བྱས་ཏེ་དེ་ནས་ཀ་ན་ལམ་སྒོམ་སྟེ་དེ་ནས་ཀ་ན་ཨེ་ནི་ཉན་ཐོས་དགྲ་བཅོམ་པའི་གོ་འཕང་ཐོབ་ཡོད་ཀྱག། རང་རྒྱལ་གྱི་རིགས་ཅན་གུན་ན་འོ་རང་ཉིད་འོ་དེ་ནས་འཁོར་བའི་སྡུག་བསྔལ་དང་བྲལ་ཏེ་འཁོར་བ་ལ་ཐར་ན་བསམ་པའི་བསམ་བློ་འོ་ཟུག་ཞིག་བསྣམས་ཏེ་ཨེ་ནི་དེ་ཀ་ལམ་ལ་སློབ་སྦྱོང་མཛད་དེ་ལམ་སྒོམ་མ་མཛད་དེ་ཨེ་ནི་ལམ་ཉམས་ལེན་མཛད་དང་པོ་ཅིག་ཨེ་ནི་རང་རྒྱལ་དགྲ་བཅོམ་པའི་གོ་འཕང་ཐོབ་ཡོད་ཀྱག། སོང་པ་སང་ན་རང་ཉིད་འཁོར་བ་ལ་བྲལ་ཏེ། འོ་ད་ཐེག་པ་ཆེན་པོའི་འོ་དེ་ནས་རིགས་ཅན་གུན་ནི་ཟེར་པོ་ཅིག་རང་གཅིག་པོ་འཁོར་བ་ལ་བྲལ་ཏེ་འོ་འགྲིག་ག་མི་ནུག། ཅི་ཡ་ཟེར་ན་ང་རང་གཅིག་པོ་ཐར་པའི་གོ་འཕང་ཐོབ་ན་ཡང་ངའི་དྲིན་ཅན་གྱི་ཕ་མ་འགྲོ་བ་སེམས་ཅན་ཐམས་ཅད་འཁོར་བའི་ནང་ང་སྡུག་བསྔལ་གྱི་མནར་རིན་ཅིག་འདུག་ན་དེ་འོ་ད་ང་བཟོད་བྱ་མི་ནུག་བསམ་པ་སང་ན་འོ་ད་ཐེག་པ་ཆེན་པོའི་རིགས་ཅན་ནམ་བྱང་ཆུབ་སེམས་དཔའི་རིགས་ཅན་ནམ་རྩ་བའི་སྙིང་སྟོབས་ན་མ་སོང་ན་ཆེ་རུ་སོང་སྟེ། བསམ་བློ་ན་མ་སོང་ན་རྒྱ་ཆེ་རུ་སོང་པ་སང་ན་ཨེ་ནི་རང་གཅིག་པོ་མེན་པ་གཞན་སེམས་ཅན་ཐམས་ཅད་ཀྱི་དོན་བྱེད་པར་འོ་སེམས་བསྐྱེད། ཨེ་ནི་དེ་ཀ་ན་ཐེག་པ་ཆེན་པོའི་ཆོས་ཉན། འོ་དེ་ནས་དེ་ན་ཚོ་ལ་ཐེག་པ་ཆེན་པོའི་ལམ་ཉམས་སུ་ལེན་པའི་སྒོ་ན་ཨེ་ནི་མཐར་ཐུག་པོ་ཅི་ཐོབ་ཡོད་ཀྱག་ཟེར་ན་ད་སངས་རྒྱས་ཀྱི་གོ་འཕང་ཐོབ་ཡོད་ཀྱག་ལེ། སོང་པ་སང་ན་ད་ངས་ཐེག་པ་ཆེན་པོའི་དགེ་འདུན་ནི་ཞུ་དགོས་ཤེས་ཟེར་ད་དོན་དག་པོ་མདོར་བསྡུས་མདོར་བསྡུས་ཤིག་ཚུལ་དུ་འོ་དེ་ཞུས་ཏེ་སོང་པ་སང་ན་ཐེག་པ་ཆེན་པོའི་དགེ་འདུན་ཟེར་པོ་ཅིག་དགེ་འདུན་པོ་ལ་གསུམ་ཡོད་ཀྱག། ཉན་ཐོས་ཀྱི་རིགས་ཅན་གྱི་ཉན་ཐོས་ཀྱི་དགེ་འདུན། རང་རྒྱལ་གྱི་རིགས་ཅན་དགེ་འདུན། འོ་དེ་ནས་ག་ཐེག་པ་ཆེན་པོའི་དགེ་འདུན་ནམ་བྱང་ཆུབ་སེམས་དཔའི་དགེ་འདུན། ཉན་ཐོས་དང་རང་རྒྱལ་གྱི་དགེ་འདུན་པོ་ལ་ཅི་ཟེར་ནོག། འོ་ད་ང་དང་ཐེག་པ་དམན་པའི་དགེ་འདུན་ཟེར་ན་ཡང་འགྲིག་ག་ནོག། འོ་ད་དེ་རིང་དང་དེ་རིང་ཡིན་ན་ང་དང་དེ་ནས་ག་པཱ་ལིའི་ཆོས་ལུགས་ལ་བརྟེན་པའི་ང་དང་དུས་རྒྱུན་ན་དགེ་འདུན་ངོ་ཞུ་ཙ་ན་འོ་དེ་ཡང་ཞུ་རུ་བ་ལེ། ད་དོན་དག་ག་འོ་ད་ང་དང་དེ་ཡང་ང་དང་དོན་ཟེར་པོ་ཅིག་ཐེག་པ་ཆེན་པོ་མ་དྲག་པོ་ནོག། ཐེག་པ་དམན་པ་མ་ན་དམན་པོ་ནོག་རྩོག་པོ་ནོག་ཟེར་ཆ་མེད་ཀྱག་ཧ་ལེ། འོ་ཉན་ཐོས་དགྲ་བཅོམ་པ་དང་རང་རྒྱལ་དགྲ་བཅོམ་པ་དགྲ་བཅོམ་པ་གོ་འཕང་ཐོབ་སྟེ་བསམ་གྱིས་མི་ཁྱབ་པ་འགྲོ་བ་སེམས་ཅན་མང་པོའི་དོན་མཛད་དང་མ་མཛད། འོ་དེ་ནས་ཞི་ཞིང་དུལ་བ་བདེན་པའི་དེ་ནས་རྫུ་འཕྲུལ་དང་མངོན་ཤེས་ལ་སོགས་པ་ཐོགས་པ་མེད་པ་ཐུགས་རྒྱུད་ལ་མངའ་སྟེ་འགྲོ་བ་སེམས་ཅན་མང་པོ་བརྒྱ་ཕྲག་སྟོང་ཕྲག་མང་པོ་ལ་ཕན་ཐོགས་ས་མཛད་ད་ནོག། ཡིན་ན་ཡང་ང་དང་འོ་ད་ག་བྱང་ཆུབ་སེམས་དཔའ་ཐུགས་རྒྱུད་ལ་སྐྱེས་ཚར། བྱང་ཆུབ་སེམས་དཔའ་ངོ་ན་ཁོང་རྩ་བའི་ད་ང་དང་བསྡུར་ན་འོ་བྱང་ཆུབ་སེམས་དཔའ་ངོ་ལ་ལྟོས་ཏེ་ཨེ་ནི་ཁོང་རྩ་བའི་ཐུགས་སེམས་པོ་ཁྱེད་དང་རྩ་བའི་ཆུང་ང་རིག་སོང་པ་སང་ན་ཨེ་ནི་འོ་དོ་ན་ང་དང་འོ་ཐེག་པ་ཆེན་པོ་དང་འོ་ཐེག་པ་དམན་པ་ཟེར་ཏེ་དབྱེ་བ་ཕྱེས་ཏེ་ནོག་མ་གཏོགས་ཨེ་ནི་འོ་ད་ཡང་ང་དང་སང་ཐུ་བ་ཡིན་ཀ་བསམ་ཅེས་ཨི་ཟུག་ཡིན་ང་དང་ནམ་ཡང་བསམ་དགོས་ས་མ་རུང་། གཅིག། ད་ཐེག་པ་ཆེན་པོའི་དགེ་འདུན་ནི། ད་ཐེག་པ་ཆེན་པོའི་དགེ་འདུན་ཟེར་པོ་ཅིག་ད་དེ་ཀ་ན་ཨེ་ནི་ཁྱད་ཆོས་ཟེར་པོ་ཅིག་ད་ཡང་ང་དང་དགེ་འདུན་ཟེར་པོ་ཅིག་ང་དང་དེའོ་བསམ་བློ་འཁོར་དགོས་ཟེར་ནོག་དག་ས། དགེ་འདུན་ཟེར་མཁན་པོ་ཁྱེད་དེ་ན་འཕགས་པ་ཞིག་ག་ཧ་ལེ། འོ་འཕགས་པ་ཟེར་པོ་ཅིག་འོ་ཉན་ཐོས་འཕགས་པ། རང་རྒྱལ་འཕགས་པ། དེ་བྱང་སེམས་འཕགས་པ་ཟེར་པོ་ཅིག་བྱང་ཆུབ་ཀྱི་སེམས་ཐུགས་རྒྱུད་ལ་སྐྱེས། སྟོང་ཉིད་རྟོགས་པའི་ཤེས་རབ་ཐུགས་རྒྱུད་ལ་སྐྱེས་ཏེ་ལམ་སྒོམ་ཚོགས་ལམ་ཐོབ། སྦྱོར་ལམ་ཐོབ། ཨེ་ནི་མཐོང་ལམ་ཐོབ་པའི་འོ་ད་མཐོང་ལམ་ཐོབ་པའི་གང་ཟག་མཐོང་ལམ་ཐོབ་པའི་འོ་བྱང་ཆུབ་སེམས་དཔའ་ཀུན་ལ་འོ་ད་ཐེག་པ་ཆེན་པོའི་འོ་དགེ་འདུན་ཞུས་ཏེ་ནོག་ད། ཡིན་ན་ཡང་ད་ང་དང་ང་དང་དེ་རིང་ཡང་དགེ་འདུན་ནི་མཇལ་ཅེས་པོ་ང་དང་དེ་རིང་གྲྭ་པ་དགེ་འདུན་པ་ཞུ་ཅེས་སི་དགེ་འདུན་པོ་ཅི་ནོག་ཟེར་ན། ད་དེ་ན་ཀྱང་ཨེ་ནི་ང་དང་དུས་རྒྱུན་ན་ཞུ་བ་ནོག་ཨེ་ནི་ཡིན་ན་སུ་གི་དགེ་འདུན་མཚན་ཉིད་པའམ་བདེན་པའི་དགེ་འདུན་པོ་ཁྱེད་དེ་ན་འོ་ད་ཉན་ཐོས་ཀྱི་དགེ་འདུན། རང་རྒྱལ་གྱི་དགེ་འདུན། བྱང་ཆུབ་སེམས་དཔའི་དགེ་འདུན། ཡིན་ན་སྐབས་སུ་བབ་པ་དགེ་འདུན་པོ་ཁྱེད་དེ་ན་བྱང་ཆུབ་སེམས་དཔའི་དགེ་འདུན་ནམ་ཐེག་པ་ཆེན་པོའི་དགེ་འདུན། དེ་དགེ་འདུན་ནི་ཁྱད་ཆོས་སམ་ཡོན་ཏན་པོ་གསུངས་ཏེ་ཡོང་བ་པོ་ཅིག་འོ་ད་དེ་ཡང་འོ་ལམ་མཐོན་པོ་ལ་གནས་པའི་འཕགས་པའི་གང་ཟག་འཕགས་པའི་སྐྱེས་བུ་རྣམས་ལ་ཞུས་ཏེ་ནོག་མ་གཏོགས། ང་དང་ལྟོས་བསམ་ཅེས་ནོག་པ། ད་ང་ཞའི་འགྲམ་ལ་དགེ་འདུན་རེ་དེ་འོ་ལ་ད་དེ་ཡོན་ཏན་ཚང་ང་མི་ནུག་བསམ་ཅེས་ནོག་པ། འོ་ད་དེ་ཚང་ཅེས་ལ་ལྷ་མོ་ཞིག་རྩ་བ་ཉིད་ན་མེད་ཀྱག་ཚང་ང་མ་ནོག་དེ་སུའི་ཁྱད་ཆོས་གསུངས་ཏེ་ནོག་ཟེར་ན་ཐེག་པ་ཆེན་པོའི་དགེ་འདུན་གྱི་ཁྱད་ཆོས་གསུངས་ཏེ་ནོག་མ་གཏོགས། ཡིན་ན་ཀྱང་ད་ང་དང་འོ་ད་ཅི་ཞུ་བ་ནོག་ཟེར་ན། སོ་སོ་སྐྱེ་བོ། འོ་ད་སོ་སོ་སྐྱེ་བོ་དགེ་འདུན་ཧ་ཅང་ཚུལ་ཁྲིམས་རྣམ་པར་དག་པ་བཞི་འཛོམས་ན། འོ་དེ་ནས་དགེ་འདུན་ནི་འོ་ད་བསྟོད་ཐུབ་ཙམ་ཞིག་ཆེ་ཞུ་ནོག་ད། དགེ་འདུན་དཀོན་མཆོག་གིས་བསྟོད་ཐུབ་པས་ཟེར་ནོག་འོ་ད་བྱང་ཆུབ་སེམས་དཔའི་དགེ་འདུན་ཡིན་ན་འོ་ད་བྱང་ཆུབ་སེམས་དཔའ་བྱང་སེམས་འཕགས་པ་གཅིག་ཁོ་རང་དགེ་འདུན་དཀོན་མཆོག་ཡིན་ཀྱག་ད། འོ་ད་ང་དང་སོ་སྐྱེས་ཧ་ཅང་ཚུལ་ཁྲིམས་རྣམ་པར་དག་པའི་དགེ་སློང་། འོ་ད་ཚུལ་ཁྲིམས་རྣམ་པར་དག་པའི་དགེ་སློང་བཞི་གྲྭ་ཞིག་གིས་འོ་དེ་ནས་དགེ་འདུན་དཀོན་མཆོག་གི་བསྟོད་ཐུབ་པས་ཁོང་ང་དེ་ནས་ཕྱག་དང་མཆོད་པ་ལ་སོགས་པ་ཕུལ་ན་ཨེ་ནི་དགེ་འདུན་དཀོན་མཆོག་ག་ཕྱག་དང་མཆོད་པ་ལ་སོགས་པའི་ཕན་ཡོན་ཐོབ་པས་ཞུ་ནོག་ཡིན་ན་ཀྱང་ད་ང་དང་ཚང་མས་གཙོ་བོ་གཅིག་ཁག་ཅན་པོ་ཅི་ནོག་ཟེར་ན། འོ་ད་སངས་རྒྱས་སི་ན་བཟའ་བསྣམས་མཁན་ཀུན་ལ་ཁོ་ཐེག་པ་ཆེན་པོའི་དགེ་འདུན་གྱི་ཁྱད་ཆོས་ཚང་ང་འགྲོ་ཚང་ང་མེད་འགྲོ། ད་དེ་ཚང་མ་ང་དང་བསྟན་མ་འདུག་བ། ཨེ་ནི་ང་ཏང་ཅི་དགོས་ཏེ་ནོག་ཟེར་ན་འོ་ད་སངས་རྒྱས་སི་ན་བཟའ་བསྣམས་མཁན་ཅིག་མཇལ་ལན་པོ་ཅིག་འོ་ད་ཁོང་འོ་སངས་རྒྱས་སི་ཡོན་ཏན་མང་ཉུང་རེ་ཅི་བས་ཏེ་ཡང་ཡོད་ཀྱག། འོ་དགོན་པ་བཞུགས་ཏེ་སློབ་སྦྱོང་མང་པོ་ཞིག་མཛད་དེ་ཟུག་མཛད་དན་པོ་ཅིག་ཡོད་པ་སང་ན་ཨེ་ནི་ཁོང་གི་མཛད་ལུགས་མཛད་སྟངས་པོ་ལྟས་ཏེ་ང་ཏང་དེ་ལ་དང་བ་འདྲེན་ཏེ་དེ་ལ་དད་པ་སྐྱེས་ཏེ་ཨེ་ནི་ད་ཁོང་ང་བསྙེན་བཀུར་ལ་སོགས་པ་ཞུས་ན་འོ་ད་ང་ཏང་ཚོགས་བསོད་ནམས་ཐོབ་པ་ནོག། དོན་དག་པོ་ང་ཏང་དད་དང་མ་དད་དེ་ནོག་མ་གཏོགས་དཔེར་ན་ང་ཏང་སངས་རྒྱས་དངོས་སུ་བཞུགས་ཏེ་ཡོད་ན་ཡང་འོ་དད་པ་མེད་ན་ནི་ཨེ་ནི་ང་ཏང་བསོད་ནམས་འཕེལ་ལ་མ་ནོག། འོ་ད་དད་པ་ཡོད་ན་ནི་སངས་རྒྱས་སི་འདྲ་སྐུ་ཞིག་སངས་རྒྱས་སི་སྐུ་འདྲ་ཞིག་ག་ཡང་འོ་ང་ཏང་ཕྱག་དང་མཆོད་པ་ཕུལ་ན་ཡང་སངས་རྒྱས་དངོས་སུ་བཞུགས་མཁན་ནང་ཙོགས་སི་ང་ཏང་ཕན་ཡོན་ཐོབ་པ་ནོག། འོ་ད་དེ་ན་ཙོགས་ལ་དད་པ་ཡོད་ན་ནི་འོ་ད་ང་ཏང་འོ་དང་དེ་རིང་གྲྭ་པ་གྲྭ་རྐྱང་ཉམ་ཆུང་ཅིག་འོ་ད་ཨི་ཟུག་ཞིག་ག་ཡིན་ན་འོ་ང་ཏང་དེ་ནི་དགེ་འདུན་དཀོན་མཆོག་གི་འདུ་ཤེས་བོར་ཏེ་ཕྱག་དང་མཆོད་པ་དང་བསྙེན་བཀུར་ལ་སོགས་པ་ཅི་ཞིག་བཅོ་ན་ཡང་ང་ཏང་དགེ་འདུན་དཀོན་མཆོག་ལ་འོ་དེ་རེ་ཕུལ་མཁན་ནི་ཕན་ཡོན་པོ་ང་ཏང་ཐོབ་པ་ནོག། ད་དད་པ་མེད་ན་ནི་དངོས་སུ་ཁོ་རང་བྱང་སེམས་འཕགས་པ་ཞིག་ང་ཏང་མདུན་ལ་སྐྱོད་དེ་འོ་དེ་ནས་བཞུགས་ན་ཡང་འོ་ད་ང་ཏང་དད་པ་མེད་ན་ཡིད་ཆེས་མེད་ན་ཨེ་ནི་དེ་ལ་ང་ཏང་བསྙེན་བཀུར་རང་ཞུ་བ་མ་རང་ཞུ་ན་ཡང་དེ་ཙམ་ཞིག་ང་ཏང་ཕན་ཡོན་ནང་ཐོབ་པ་མེད་ཀྱག། དོན་དག་ག་ཅི་ཡ་རག་ལས་ཏེ་ནོག་ཟེར་ན་ང་ཏང་ཡི་དད་པ་དང་ཡིད་ཆེས་འོ་དང་བ་འདྲེན་སྟངས་ངོ་ལ་རག་ལས་ཏེ་ནོག་ལེ། འོ་དེ་ནོག། ད་དག་ས་ཡི་ཀ་རྩ་བའི་ནང་འོ་ད་ཐེག་པ་ཆེན་པོའི་དགེ་འདུན་ནི་ཟེར་ཅེས་པོ་འོ་དེ་ནས་ཁྱད་པར་གྱི་གཞི་བཅུ་ལ་གནས་པའི་ཐེག་པ་ཆེན་པོའི་དགེ་འདུན། ད་ཡོག་ག་ང་ཏང་ཡི་ཀ་ན་ཁྱད་ཆོས་གསུང་གི་ཡོངས་ཏེ་ནོག། འོ་དེ་ཁྱད་ཆོས་10། ཧ་ལེ་འོ་ད་ཁྱད་ཆོས་10་དང་ལྡན་པའི་དགེ་འདུན་ནི་ཟེར་ཏེ་ནོག། ཐེག་པ་ཆེན་པོའི་དགེ་འདུན། འོ་ན་ད་ཁྱད་ཆོས་10་ག་ཟུག་ཞིག་ཡིན་ནའང་ཟེར་པ་ཅིག་ད་དེ་རིང་ཡི་ཀ་ངས་ཁྱད་ཆོས་ལྔ་ཚུགས་པ་མིན་ནས་མི་ཞུ་ཡང་མང་པོ་ཞུན་ཅིག་འདུག་ན། ཡི་ཀ་ན་ང་ཏང་དག་ས་མང་པོ་ཆེར་བ་ལེ། སོང་པ་སང་ན་ད་འོ་ན་ཁྱད་ཆོས་10་པོ་ཅི་ནོག། ཐེག་པ་ཆེན་པོའི་བྱང་སེམས་འཕགས་པའི་འོ་བྱང་ཆུབ་སེམས་དཔའ་ཡིན་དུ་གྱུར་བའི་བྱང་སེམས་འཕགས་པའི་དགེ་འདུན་ཀུན་ལ་འོ་ཡོན་ཏན་ནམ་ཁྱད་ཆོས་ག་ཟུག་ཞིག་དང་ལྡན་ནེད་ཀྱག་ཟེར་རན་པོ་ཅིག་འོ་ད་དེ་ནི་ལེགས་པར་བཞུགས་པ། རིགས་པར་བཞུགས་པ། དྲང་པོར་བཞུགས་པ། མཐུན་པར་བཞུགས་པ། ཐལ་མོ་སྦྱར་བའི་འོས་སུ་གྱུར་པ་ཟེར་ཏེ་འོ་དོན་ཀྱག་ད་ལེ། ད་དེ་ན་ཡང་ཨེ་ནི་ལེགས་པར་བཞུགས་པ་ཟེར་པོ་ཅིག་ད་ག་ཟུག་ཞིག་ག་ཞུ་ནོག་ཟེར་པོ་ཅིག་ཨེ་ནི་ཚུལ་ཁྲིམས་ཀྱི་བསླབ་པ་ལ་གནས་པས་ལེགས་པར་བཞུགས་པ། འོ་ད་དེ་ནས་བྱང་ཆུབ་སེམས་དཔའི་དགེ་འདུན་འཕགས་པའི་དགེ་འདུན་རྣམས་ཚུལ་ཁྲིམས་ཧ་ཅང་རྣམ་པར་དག་པ་བཞུགས་སེད་ཀྱག་ད། འོ་ཐ་ན་བཟུང་སྟེ་ད་ཚུལ་ཁྲིམས་ཀྱི་སྐྱོན་ནི་ཧ་ལེ་ཚུལ་ཁྲིམས་ཀྱི་མི་མཐུན་ཕྱོགས། འོ་ད་ང་ཏང་སྡོམ་པའི་མི་མཐུན་ཕྱོགས། འོ་ད་ཕྲ་མོ་ཙམ་ཡང་འོ་མ་གོས་ས་བདེན་པའི་ད་པད་ཁོ་རང་བཅས་པ་ཕྲ་མོ་ཙམ་ལ་ཡང་སྲུངས་ཏེ། སོང་པ་སང་ན་འོ་དེ་ནི་ཚུལ་ཁྲིམས་ཀྱི་བསླབ་པ་སོང་པ་སང་ན་འོ་ད་བྱང་ཆུབ་སེམས་དཔའི་དགེ་འདུན་སྔར་ཨེ་ནི་ང་ཏང་བོད་ལའང་ཞུ་ཅེས་ཡོང་འདུག་བ་ལེ། འོ་དེ་ནི་པ་གདན་ས་སོ་སོའི་ནང་དེ་ནི་མཁས་པ་བདེན་པ་སྐྱེས་བུ་ཆོས་ཉམས་ལེན་མཛད་མཁན་ཚུལ་ཁྲིམས་རྣམ་པར་དག་པ་ཡོད་པ་ཅིག་ནང་ཁོ་རང་ང་ཁོང་གི་གཟིམ་ཤག་ཁོ་རའི་ནང་ཚུལ་ཁྲིམས་ཀྱི་དྲི་མ་སྔར་སིང་སིང་ཡོང་ཅེན་མོལ་འདུག་བ་ལེ། ཁོ་ཡོང་ཡོད་ཀྱག། ཚུལ་ཁྲིམས་རྒྱལ་ལ་སྲུང་མཁན་ནི་མི་ངོ་ལ་ཁོ་རང་ཐོག་པད་ཁོ་རང་གཟི་བརྗིད་ཁོ་རང་མི་འདྲ་བ། འོ་དེ་ན་ཙོགས་ལ་པད་ག་ཅི་ཆོག་ད་ང་ཏང་པད་ཧ་ལེ་འོ་དེ་ནས་ག་ཁེ་དེ་ན་ཅི་ཆོག་ད་ང་ཏང་པད་ཧ་ལེ་དགེ་འདུན་ནི་དགེ་འདུན་ཡིན་ནང་ན་ཨེ་ནི་མཆོག་ཏུ་གྱུར་པ་མཛེས་པ། དཔེར་ན་ང་ཏང་དང་དེ་རིང་ང་ཏང་འོ་ད་རྒྱལ་བ་རིན་པོ་ཆེ་ལྟ་བུ་ཡིན་ན་འོ་ད་མི་འདྲ་བ་འདྲ་ཞིག་ཁོ་རང་བཞུགས་འདུག་ག་ལེ་ད། འོ་མཇལ་བ་ཙམ་གྱིས་མི་མང་པོས་དེ་ནི་ཡིད་དབང་འཕྲོགས་ཏེ་དད་པ་ཡིད་ཆེས་སྐྱེས་ཏེ། ཨེ་ནི་སྐུ་དངོས་སུ་མཇལ་གསུང་ཙ་པིག་ཐོས་པ་ཙམ་གྱིས་ཡང་འོ་མི་མང་པོའི་སེམས་ནང་ལ་དགའ་བ་དང་སྤྲོ་བ་དཔག་ཏུ་མེད་པ་སྐྱེ་ཅེས་ཤིག་ཡོང་འདུག་ག་ལེ། ད་དེ་ཟུག་གི་དགེ་འདུན་བྱང་ཆུབ་སེམས་དཔའ་ང་ཏང་མདུན་ལ་མང་པོ་ཅིག་ཡོད་ན་ཡང་ང་ཏང་ཙམ་ཞིག་འོ་ད་ཕན་ཐོགས་མཛད་ཉན་ན་མི་རུག། དཔེར་ན་རྒྱལ་བ་རིན་པོ་ཆེའི་ཐུགས་རྗེ་བཀའ་དྲིན་ལ་འཛམ་བུ་གླིང་གི་ནང་ནང་པ་སངས་རྒྱས་པའི་ཆོས་པོ་ལ་ཙམ་ཞིག་ཆེ་མཐོང་སླེབས་ཀྱག། འཛམ་བུ་གླིང་གི་སེམས་ཅན་ཙམ་ཞིག་ཆོས་ལ་སྐུལ་ལ་མཛད་ཀྱག། འཛམ་བུ་གླིང་གི་སེམས་ཅན་ཙམ་ཞིག་ག་ཕན་ཐོགས་མཛད་ཀྱག། ད་ང་ཏང་ཐེག་པ་ཆེན་པོའི་དགེ་འདུན་ཨི་ཟུག་ཅིག་བཞུགས་ན་ཡང་ཨི་ཙམ་ཞིག་ཕན་ཐོགས་མཛད་ཉན་ན་འོ་ད་སྔར་སངས་རྒྱས་བཅོམ་ལྡན་འདས་ཞག་བཞུགས་ཙ་ན་ཨི་ཟུག་གི་དགེ་འདུན་ཐེག་པ་ཆེན་པོའི་དགེ་འདུན་བརྒྱ་ཕྲག་སྟོང་ཕྲག་ཁྲི་ཕྲག་འབུམ་ཕྲག་མང་པོ་ཡོད་ཀྱག་ད། འོ་དེ་ཁོང་ཚང་མའི་བཀའ་དྲིན་ལ་འོ་དེ་ནི་སངས་རྒྱས་སི་བསྟན་པ་འཇིག་རྟེན་ནི་ནང་འོ་དར་ཞིང་རྒྱས་པ་ཡོང་ཅེས་པོ་འོ་དེ་ཡིན་ཀྱག། འོ་སོང་པ་སང་ན་ད་ལེགས་པར་བཞུགས་པ་ཟེར་ན་ཚུལ་ཁྲིམས་ཀྱི་བསླབ་པ་ལ་འོ་དེ་ནི་གནས་པ་སང་ན་ཚུལ་ཁྲིམས་ཀྱི་བསླབ་པ་རྒྱལ་ལ་བཅོས་ཏེ་ལེགས་པོ་བཅོས་ཏེ་སྲུངས་ཏེ་ཚུལ་ཁྲིམས་ཀྱི་བསླབ་པ་ལ་གནས་ཏེ་ཡོད་པ་སང་ན་ལེགས་པར་བཞུགས་པ་ཟེར་ཏེ་འོ་ད་ཐེག་པ་ཆེན་པོའི་དགེ་འདུན་བདེན་པའི་རང་ད་ཚུལ་ཁྲིམས་ཀྱི་རྣམ་པར་དག་པ་དང་ལྡན་ཏེ་འོ་བཞུགས་སུ་ཀྱག་ད། ད་དེ་ན་ཙོགས་ལ་གཉིས་པའི་ཀ་རིགས་པར་བཞུགས་པ། རིགས་པར་བཞུགས་པ་ཟེར་པོ་ཅིག་ཅི་གསུངས་ཏེ་ནོག་ཟེར་ན་ཏིང་ངེ་འཛིན་གྱི་བསླབ་པ་ལ་གནས་པས། འོ་ད་དེ་ནས་པེ་རྩེ་གཅིག་ཏུ་སྒོམ་ཉམས་ལེན་མཛད་དེ་འོ་དེ་ནས་ལྷག་པ་ཏིང་ངེ་འཛིན་གྱི་ལྷག་པ་འོ་དེ་ནས་ཉམས་ལེན་མཛད་ཅིང་དེ་དུས་དང་རྣམ་པ་ཀུན་ཏུ་འོ་དེ་ནས་ད་སྟོང་ཉིད་དང་བྱང་ཆུབ་ཀྱི་སེམས་དང་འོ་ད་བྱམས་པ་དང་བརྩེ་བ་དང་སྙིང་རྗེ་ལ་སོགས་པ་འོ་པ་རྒྱུན་མ་ཆད་པ་སྒོམས་ཏེ་དེ་ཟུག་གི་ཏིང་ངེ་འཛིན་ཁྱད་པར་དུ་འཕགས་པ་ཞིག་དང་རང་རྒྱུད་ལ་ལྡན་པའི་སྒོ་ནས་དུས་དང་རྣམ་པ་ཀུན་ཏུ་ཉམས་ལེན་མཛད་དེ་པ་སང་ན་འོ་དེ་ནས་རིག་པར་བཞུགས་པ་ཟེར་ཏེ། འོ་ད་ཁྱད་ཆོས་འོ་ཟུག་ཞིག་དང་ཡོད་ཀྱག། སོང་པ་སང་ན་དེ་ནས་ང་ཏང་དེ་ཡིན་པ་སང་ན་ང་ཏང་དག་ས་ཡོད་ཡོང་ཅེས་ཅན་ན་ཡོང་ཅ་རོག། སངས་རྒྱས་ཡོན་ཏན་བསམ་མི་ཁྱབ། ཆོས་ཀྱི་ཡོན་ཏན་བསམ་མི་ཁྱབ། དགེ་འདུན་ཡོན་ཏན་བསམ་མི་ཁྱབ་ཟེར་ཏེ་འདུག་ག་ལེ། བསམ་མི་ཁྱབ་ཟེར་པོ་ཅིག་ང་ཏང་བསམ་ཡུལ་ལས་འདས་ཏེ་ང་ཏང་བསམ་བློའི་ནང་མི་ཤོང་ཅེས་ཡོན་ཏན་ཡོད་དེ་ནོག་ཟེར་ཏེ་ནོག་ད། བསམ་པས་མི་ཁྱབ་ཅེས་སི་ཡོན་ཏན། བསམ་པའི་ཡུལ་ལས་འདས་པ། བསམ་པའི་ནང་མི་ཤོང་ཅེས་སི་ཡོན་ཏན་ཡིན་ན་ཡིན་ནོག། དག་ས་ང་ཏང་བསམ་ཚུལ་ལ་ལྟ་ན་བདེན་པའི་དེ་ནི་ཁོང་ཡོན་ཏན་ཀུན་ཁྱེར་ཏེ་ང་ཏང་བསམ་བློའི་ནང་མི་ཤོང་ཅེས་སི་ཡོན་ཏན་ཡིན་ནོག། བསམ་མི་ཁྱབ་ལ་ལྟ་ཅེས་ན། འོ་འདི་ཟུག་གི་བསམ་གྱིས་མི་ཁྱབ་པའི་ཡོན་ཏན་པོ་ལ་ང་ཏང་ཡོད་མཁན་པོ་ལ་ང་ཏང་ཧ་གོ་སྟེ་དེ་ལ་དད་པ་ཅེས་ན། རྣམ་པར་སྨིན་པའང་བསམ་མི་ཁྱབ། སངས་རྒྱས་ཆོས་དགེ་འདུན་གསུམ་ལ་བསམ་གྱིས་མི་ཁྱབ་པའི་ཡོན་ཏན་ཡོད་མཁན་པོ་ང་ཏང་ཧ་གོ་སྟེ་ཨེ་ནི་དེ་བསམ་གྱིས་མི་ཁྱབ་པའི་ཡོན་ཏན་པོ་ལ་ང་ཏང་དད་པ་ཡིད་ཆེས་བཅོས་ན། དེ་དགེ་བའམ་དེ་རྣམ་སྨིན་པོའམ་དེ་བསོད་ནམས་པོའང་བསམ་གྱིས་མི་ཁྱབ་པ་ཡིན་ནོག་ཟེར་ཏེ་ནོག། རྣམ་པར་སྨིན་པའང་བསམ་མི་ཁྱབ། དེ་བཞག་སྟེ་འོ་དེ་ནས་ང་རྣམ་དག་ཞིང་འགྲོ་བ་སེམས་ཅན་རྣམས་རྣམ་དག་ཞིང་དུ་སྐྱེ་བར་ཤོག། འོ་ད་བདེན་པའི་ཨེ་ནི་སངས་རྒྱས་སི་ཞིང་དུ་སྐྱེ་བར་ཤོག། རྣམ་དག་ཞིང་པོ་ག་ནོག་ཟེར་ན་སངས་རྒྱས་སི་ཞིང་པོ་ཡིན་ཀྱག། འོ་སོང་པ་སང་ན་རིག་པར་བཞུགས་པ་ཟེར་ན་ཏིང་ངེ་འཛིན་གྱི་བསླབ་པ་ལ་གནས་པས་འོ་རིག་པར་བཞུགས་པ། ཨེ་ནི་ད་གསུམ་པའི་ཀ་དྲང་པོར་བཞུགས་པ། ད་དྲང་པོར་བཞུགས་པ་ཟེར་པོ་ཅིག་ཤེས་རབ་ཀྱི་བསླབ་པ་ལ་གནས་པས་དྲང་པོར་བཞུགས་པ། འོ་ད་དེ་ནི་ཤེས་རབ་རྣམ་པར་ཤེས་རབ་ཟེར་མཁན་པོ་ང་ཏང་ག་ཟུག་ཞིག་ག་ཟེར་ར་ནོག་ཟེར་པོ་ཅིག་དབྱེ་བ་ཕེ་ཤེས་མཁན། ལེགས་ཉེས་ཀྱི་དབྱེ་བ་ཕེ་ཤེས་ཏེ་ད་དེ་ན་བྱང་ཆུབ་སེམས་དཔའ་དང་བྱང་སེམས་འཕགས་པ་ངོ་ནི་ཤེས་རབ་ཀུན་ད་ཧ་ཅང་དེ་རེ་ཧ་ལས་སྟོང་ཉིད་མངོན་སུམ་དུ་རྟོགས་པའི་ཤེས་རབ་རང་རྒྱུད་ལ་ལྡན་ཏེ། ཆོས་ཐམས་ཅད་ཀྱི་བདེན་པའི་གནས་ལུགས་ཐམས་ཅད་མངོན་སུམ་དུ་རྟོགས་པའི་ཤེས་རབ་རང་རྒྱུད་ལ་ལྡན་ཏེ། འོ་ད་ཁོང་གི་ཤེས་རབ་ཀྱིས་མ་མཁྱེན་མཁན་ཅིག་དང་མ་གཟིགས་མཁན་ཅིག། འོ་བླང་བྱ་དང་དོར་བྱའི་རྣམ་གཞག་མ་མཁྱེན་མཁན་ཅིག། བཀའ་དང་བསྟན་བཅོས་ཀྱི་གཞུང་ལུགས་མ་རྟོགས་མཁན་གྱི་ཤེས་རབ་ཅིག་ཡོད་མེད་ཀྱག་ག་ལེ། འོ་དེ་འཕགས་པའི་དགེ་འདུན་རྣམས་ལ་ཧ་ཅང་ཡོན་ཏན་ཆེན་མོ་ཡིན་ཞུ་ནོག་ད། དཔེར་ན་ང་ཏང་སློབ་དཔོན་དབྱིག་གཉེན་དང་འོ་ད་ཁོང་སྔར་གྱི་ནཱ་ལེནྡྲའི་མཁས་པ་ཀུན་ལ། དཔེར་ན་སློབ་དཔོན་དབྱིག་གཉེན་ཀུན་ལ་ཨེ་ནི་ང་ཏང་པུ་ཏི་94 འོ་ང་ཏང་ཁ་འདོན་ལ་ང་ཏང་ཕྱག་དཔེ་མ་ལྟ་ཨེ་ནི་ཐུགས་ལ་པད་ཨ་ཟུག་ཁྱོར་རེ་ཞུ་ནོག། ཙམ་ཞིག་ཨ་ཟུག་མི་ནག་ད། དེ་ཐེག་པ་ཆེན་པོའི་དེ་མདོ་རྣམས་འོ་ད་ཞལ་འདོན་མཛད་དེ་མཛད་དེ་མཛད་དེ་བཞུགས་ཏེ་པད་མ་ན་ད་ང་ཏང་ཐུགས་རྒྱུད་ལ་ཡོད་པ་སང་ན་ང་ཏང་ཚོ་ལ་ཡང་བརྗེད་ཅེས་བེད་ཅེས་ཚིག་ནོར་ཅེས་བོར་ཅེས་དེ་ཟུག་ཅང་ཡོང་བ་མེད་ཀྱག། ཨི་ཟུག་པུ་ཏི་བརྒྱ་ཕྲག་མང་པོ་ཐུགས་རྒྱུད་ལ་ད་ཡོན་ཏན་མང་པོ་ལྡན་ན་པོ་ཅིག་འོ་ཟུག་ཡོད་ད་ང་ཏང་ཡོན་ཏན་གོང་དུ་འཕེལ་ཏེ་འོ་ཟུག་ཆེད་ཀྱག་ད། འོ་སོང་པ་སང་ན་འོ་ད་དག་ས་ང་ཏང་དཀའ་ངལ་བར་དོ་བརྒྱབ་ན་ཨེ་ནི་མན་ཆད་ཀ་ང་ཏང་འོ་འཕགས་པའི་དགེ་འདུན་གྱི་ཡོན་ཏན་མཐོང་། སངས་རྒྱས་སི་ཡོན་ཏན་མཐོང་། ཆོས་སི་ཡོན་ཏན་ཨེ་ནི་ཆོས་དང་ནམ་ཡང་མ་བྲལ་བ། ཆོས་དང་ནམ་ཡང་མ་སྤང་ང་། འོ་ད་དེ་ནི་ཆོས་ཀྱི་གནས་ལུགས་གཏིང་མ་ཆོས་ཀྱི་གནས་ལུགས་གཏིང་རིང་མོ་ཚུགས་པ་ང་ཏང་རྟོགས་ཏེ་ཤེས་ཏེ་ཨེ་ནི་དེ་ལམ་པའི་ཀ་ན་ང་ཏང་འཇུག་ཅེས་ཤིག་ཡོང་ང་ནོག་ལེ། སོང་པ་སང་ན་དྲང་པོར་བཞུགས་པ་ཟེར་པོ་ཅིག་ཤེས་རབ་རྣམ་པར་དག་པ་དང་ལྡན་པ། ཤེས་རབ་ཀྱི་བསླབ་པ་ལ་གནས་པ། འོ་ད་ཤེས་རབ་ཀྱི་བསླབ་པ་ལ་གནས་པ་སང་ན་དྲང་པོ་ཁོ་རང་ཉིད་ཀྱི་དྲང་པོ་དང་རྫུན་པ་དང་བདེན་པ་དང་དེ་ཚང་མ་ཕྱིན་ཅི་མ་ལོག་པ་མངོན་སུམ་དུ་གསལ་པོ་བཅོས་ཏེ་མཁྱེན་ཏེ་ཡོད་པ་སང་ན་ཨེ་ནི་དྲང་པོར་བཞུགས་ས་ནོག་ལེ། ཅི་ཡ་ཟེར་ན་ཁོ་ཤེས་རབ་རྣམ་པར་དག་པ་དང་ལྡན་ཏེ་ཡོད་པ་སང་ན། དོན་དག་ག་ཅི་གསུངས་ཏེ་ནོག། ལེགས་པར་བཞུགས་པ། དྲང་པོར་བཞུགས་པ། འོ་དེ་ནས་རིགས་པར་བཞུགས་པ། དྲང་པོར་བཞུགས་པ་གསུམ་གྱིས་འོ་འཕགས་པའི་དགེ་འདུན་རྣམས་ལྷག་པ་ཚུལ་ཁྲིམས་ཀྱི་བསླབ་པ་ལ་གནས་པ། ལྷག་པ་ཏིང་ངེ་འཛིན་གྱི་བསླབ་པ་ལ་གནས་པ། ལྷག་པ་ཤེས་རབ་ཀྱི་བསླབ་པ་ལ་གནས་པ། མདོར་བསྡུ་ན་བསླབ་པ་གསུམ་གྱི་ཡོན་ཏན་ཐུགས་རྒྱུད་ལ་ལྡན་ཏེ་ཡོད་པ་སང་ན་ལེགས་པར་བཞུགས་པ། རིགས་པར་བཞུགས་པ། དྲང་པོར་བཞུགས་པ་གསུངས་ཏེ་ནོག་ད། སྐྱོད་ད་ལེ། འོ་ད་དྲང་པོར་བཞུགས་པ། ཨེ་ནི་ད་དེ་བཞི་པའི་ཀ་འོ་དེ་ནི་ག་མཐུན་པར་བཞུགས་པ། འོ་ད་མཐུན་པར་བཞུགས་པ་ཟེར་ན་པོ་ཅིག་ལོངས་སྤྱོད་དང་། ཚུལ་ཁྲིམས་དང་ལྟ་བ་དང་ཕྱོགས་མཐུན་པར་བཞུགས་པ། འོ་ད་འཕགས་པའི་དགེ་འདུན་རྣམས། འོ་དེ་ནི་ག་ནང་ཕན་ཚུན། ཡང་མེད་ན་ང་ཏང་དཔེར་ན་དགོན་པ་གཅིག་གི་ཚོགས་ན་བཞུགས་ཟེར་ན་ད་མདོར་བསྡུ་ན་འོ་རང་ཉིད་ཀྱི་རུ་མདོར་བསྡུ་ན་ཆོས་དང་མི་མཐུན་པའི་ཟས་གོས་གནས་མལ་ ག་ཁང་པ་ནང་བཞུགས་ཁང་པ་ག་ཟུག་ཞིག་གི་ནང་བཞུགས་ཏེ་ན་རང་ང་འོས་པ་མ་ཡིན་མཁན་ནི་ཁང་པ་ཞིག་གམ་གནས་སི་ནང་བཞུགས་ས་མེད་ཀྱག། འོ་ད་དེ་ནས་ཟས་ག་ཟུག་ཞིག་ལ་ཧ་ལེ་ང་དང་དོན་ཏང་ག་ཟུག་ཞིག་ལ་ལོངས་སྤྱོད་དེ་ན་སྡིག་པ་མི་དགེ་བ་དང་འདྲེས་པའི་འོ་དེ་ནས་ཟས་དང་བཏུང་བ་རྣམས་ལ་ལོངས་རྩ་བ་ཉིད་ནས་སྤྱོད་ད་མེད་ཀྱག། འོ་དེ་ནས་ལོངས་སྤྱོད་པ་ཧ་ཅང་ལོངས་སྤྱོད་འོ་དེ་ནས་མཐུན་པའམ་འོས་པ་ལ་ལོངས་སྤྱོད་མཁན། འོ་མདོར་བསྡུ་ན་ཐར་པ་དང་ཐམས་ཅད་མཁྱེན་པའི་རྒྱུ་ལ་གནོད་བྱ་ཞིག་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་པ་ལ་གནོད་བྱ་སི་ཟས་གོས་གནས་མལ་གང་ལ་ཡང་ལོངས་སྤྱོད་ད་མེད་ཀྱག། དཔེར་ན་དག་ས་ང་དང་ཙོགས་ཤིག་ཡིན་ན། འོ་ད་ང་དང་ཁར་ཇི་ཟ་ཆ་ལ་བརྟེན་ཏེ་ང་དང་སྡིག་པ་མང་པོ་བསགས་ནོག་ལེ། གོན་ལག་ག་བརྟེན་ཏེ་ང་དང་སྡིག་པ་མང་པོ་བསགས་ནོག་ལེ། འདུག་སའི་ཁང་པ་ག་བརྟེན་ཏེ་ང་དང་སྡིག་པ་མང་པོ་བསགས་ནོག་ལེ། འོ་སོང་པ་སང་ན་འོ་ད་འཕགས་པའི་དགེ་འདུན་རྣམས་མཐུན་པར་བཞུགས་པ་མ་གཏོགས་མི་མཐུན་པར་རྩ་བ་ཉིད་ནས་བཞུགས་ས་མ་ནོག་ཟེར་པོ་ཅིག་ལོངས་སྤྱོད་དང་ཚུལ་ཁྲིམས་དེ་ན་ཙོགས་ལ་གཅིག་དང་གཅིག་ནང་ཕན་ཚུན་ལྟ་བ་མཐུན་པ། འོ་དེ་ནས་ཁ་ཅིག་གིས་དེའི་ཚུལ་ཁྲིམས་སྲུང་བ་འདི་མ་ནོག་འོ་ཟུག་མེན་ཀ་ཚང་མ་པད་འོ་ད་བདེན་པའི་རང་འོ་སངས་རྒྱས་སི་འོ་གོ་འཕང་ཐོབ་ཅེས་སི་རྒྱུ་རུ་ཆ་ཅེས་སི་ཚུལ་ཁྲིམས་ལ་གནས་པ་མ་གཏོགས་དེ་མ་ཡིན་པའི་ཚུལ་ཁྲིམས་ལ་མི་གནས་པ། སངས་རྒྱས་སི་གོ་འཕང་ཐོབ་ཅེས་སི་འོ་དེ་ནས་རྒྱུ་རུ་ཆ་ཅེས་སི་ལྟ་བ་ཕུན་སུམ་ཚོགས་པ་ལ་མ་གཏོགས་དེ་མ་ཡིན་པའི་ལྟ་བ་ཕྱིན་ཅི་ལོག་དང་ལྟ་བ་ལོག་པ་རྣམས་ལ་མ་གནས་པ། འོ་སོང་པ་སང་ན་འོ་ད་དེ་ན་ཙོགས་ལ་ཕྱོགས་མཐུན་པར་བཞུགས་པ། སོང་པ་སང་ན་འོ་དེ་ནོག་ཧ་ལེ། ད་ཅི་གསུངས་ཏེ་ནོག་ཟེར་པོ་ཅིག་འོ་མཐུན་པར་བཞུགས་པ་ཟེར་པོ་ཅིག་ལོངས་སྤྱོད་དང་ཚུལ་ཁྲིམས་དང་ལྟ་བ་འོ་དེ་ནས་འོ་ཡང་དག་པའམ་ལྟ་བ་མཆོག་ལྟ་བ་ཨེ་ནས་ག་ཅི་ཞོག་ད་ང་དང་འོ་ཡང་དག་པའམ་འོ་ལྟ་བ་དེ་ནས་ཐུན་མོང་མ་ཡིན་པ་ལ་གནས་པ་སང་ན་འོ་དེ་དག་ལ་མཐུན་པར་བཞུགས་པ་ཞུས་ཏེ་ནོག། ད་ལྔ་པའི་ཀ་ཅི་འདུག། ཐལ་མོ་སྦྱར་བའི་འོས་སུ་གྱུར་པ། ཧ་ལེ། འོ་ད་ལྟ་བ་ཕུན་སུམ་ཚོགས་པ། ལོངས་སྤྱོད་ཕུན་སུམ་ཚོགས་པ། འོ་དེ་ནས་ཚུལ་ཁྲིམས་ཕུན་སུམ་ཚོགས་པ་ལ་གནས་པར་མ་ཟད། ད་ཅི་ཟེར་རོ། ཆོས་ཉིད་ཟབ་མོ་མངོན་སུམ་དུ་མཐོང་བས། འོ་ད་ཆོས་ཀྱི་གནས་ལུགས་ཟབ་མོའམ་སྟོང་པ་ཉིད་མངོན་སུམ་དུ་རྟོགས་ཏེ་ཁོ་འཕགས་པའི་གང་ཟག་འཕགས་པའི་སྐྱེས་བུ་ཡིན་པ་སང་ན་འོ་ད་སྟོང་ཉིད་མངོན་སུམ་དུ་རྟོགས་ཏེ་ཡོད་ཀྱག། སོང་པ་སང་ན་ཆོས་ཉིད་ཟབ་མོ་མངོན་སུམ་དུ་མཐོང་བས། འོ་ཆོས་ཉིད་ཟབ་མོ་ཟེར་པོ་ཅིག་ཟབ་མོ་སྟོང་པ་ཉིད་ཀྱི་གནས་ལུགས་པོའམ་ཟབ་མོ་སྟོང་པ་ཉིད་མངོན་སུམ་དུ་གསལ་པོ་བཅོས་ཏེ་གཟིགས་ཏེ་མཐོང་སྟེ་མཁྱེན་ཏེ་ཡོད་པ་སང་ན་སྟོང་ཉིད་ཟབ་མོ་མངོན་སུམ་དུ་མཐོང་བས། ང་དང་ཚང་མས་འོ་ད་འོ་དེ་ནས་ག་སོ་སྐྱེས་ད་ང་དང་སེམས་ཅན་སུ་དང་སུ་ཞིག་ཡིན་ན་ཡང་འོ་ད་དེ་ལྟ་བུའི་འཕགས་པའི་གང་ཟག་ལ། དེ་ལྟ་བུའི་འཕགས་པའི་སྐྱེས་བུ་ལ། ལུས་ཀྱི་ཐལ་མོ་སྦྱར་བའི་འོས་སུ་གྱུར་པ། འོ་ད་བདེན་པ་ལུས་ཀྱི་སྒོ་ནས་ཕྱག་འཚལ་དང་འཚལ་རིན་ཆོག་པ་ཞིག་ཡོད་དེ་ནོག་གསུངས་ཏེ་ནོག་ད། ཨི་ཙམ་ཁྱད་ཆོས་ཡོན་ཏན་དང་ལྡན་ཏེ་ཡོད་པ་སང་ན་ཐལ་མོ་སྦྱར་བའི་འོས་སུ་གྱུར་པ། འོ་ད་ང་དང་འོས་སུ་མ་གྱུར་མཁན་ཅིག་ཡང་ཁོ་ང་དང་ཕྱག་འཚལ་ན་ཡང་དགོས་པ་མེད་ཀྱག་ལེ། ཁོ་ཕྱག་འཚལ་བའི་ཁོ་ཡོན་ཏན་ཅིག་ཚང་ང་མེད་ན། ཕྱག་འཚལ་བའི་ཁྱད་ཆོས་ཤིག་མེད་ན་ང་དང་ཕྱག་འཚལ་ན་དཔེར་ན་ང་དང་རྡོ་བ་ཕྱག་འཚལ་ཏེ་ཅང་མ་ཕན་ན་རེ། ཤིང་ང་ཕྱག་འཚལ་ཏེ་ཅང་མ་ཕན་ན་རེ། ཅི་ཡ་ཟེར་ན་ཁོ་ཕྱག་འཚལ་བའི་འོས་སུ་གྱུར་པ་ཡིན་མེད་ཀྱག། ཁོ་ཅང་ཡོན་ཏན་ཅིག་ཡོད་མེད་ཀྱག། འོ་ད་སོང་པ་སང་ན་འོ་འཕགས་པའི་དགེ་འདུན་ནམ་ཐེག་པ་ཆེན་པོའི་དགེ་འདུན་འོ་ཅི་ནོག་ཟེར་ན་ཐལ་མོ་སྦྱར་བའི་འོས་སུ་གྱུར་པ་ཡིན་ནོག། དེ་ལྟར་བདེན་པ་ཐལ་མོ་སྦྱར་ཏེ་ལུས་ཀྱི་སྒོ་ནས་ཕྱག་འཚལ་ན་འཚལ་རིན་ཆོག་པ་ཅིག་ཡིན་ནོག་གསུངས་ཏེ་ནོག་ད། འོ་སོང་པ་སང་ན་འོ་ད་འདི་ག་ཚུགས་པ་འོ་དགེ་འདུན་དཀོན་མཆོག་གི་ད་ང་དང་དག་ས་ཡོན་ཏན་10འམ་ཁྱད་ཆོས་10གསུངས་ཡིན་ཅིག། འོ་ལྔ་པ་ཚུགས་པ་ཞུས་ཏེ་ཡང་ཨི་ཀ་ན་ང་དང་དུས་ཚོད་སོང་ཚར་ཏོག། ཨེ་ནི་ཨི་ཀ་ཚང་པོ་ནི་ཚང་མ་ལ་ཐུགས་རྗེ་ཆེ།